ܡܚܕܘܪܐ ܕܦܘܠܚܢܐ ܝܘܕܥܝܐ ܝܠܗ ܡܢ ܡܚܕܘܪ̈ܐ ܚܝ̈ܐ ܕܟܐ ܛܠܒܝ ܫܘܓܠܐ ܘܡܨܝܬܐ ܥܠ ܫܩܠ ܝܗܒܠܬܐ ܦܥܘܠܬܐ. ܘܒܡܬܚܐ ܕܫܩܠܬܝ ܠܣܗܕܘܝܬ̈ܐ ܘܩܪܝܬܝ ܓܘ ܫܒܟܐ ܕܝܘܕܥܐ ܥܝܪܩܝܐ، ܐܬܐ ܠܗ ܩܐܠܝ ܪܒܐ ܦܘܪܣܬ̈ܐ ܐܢܢܩܝ̈ܐ ܕܫܩܠܬܐ ܕܢܣܝܘܢ̈ܐ ܝܘܠܦܢܝ̈ܐ ܘܝܕܥܬܐ ܕܟܝܢܐ ܕܫܘܓܠܐ ܪܘܫܡܝܐ، ܘܐܗܐ ܫܒܝܩ ܠܗ ܕܗܘܐ ܡܗܝܪܘܝܬܝ ܚܝܠܢ̈ܐ ܓܘ ܝܘܕܥܐ. ܘܒܡܬܚܐ ܕܫܩܠܬܢ ܘܥܒܪܬܢ ܠܕܐܢܝ ܕܘܪ̈ܝܬܐ، ܝܠܦ ܠܢ ܕܗܘܚ ܡܛܘܟܣ̈ܐ ܓܘ ܫܘܓܠܢ ܘܒܥܕܢܬܐ ܡܬܚܒ̈ܐ ܘܥܒܕܬܐ ܕܡܐ ܛܠܝܒܐ ܝܠܗ ܡܢܢ. ܘܐܗܐ ܝܠܗ ܡܐ ܕܡܥܒܕ ܠܒܪܢܫܐ ܕܝܠܦ ܘܫܩܠ ܢܣܝܘܢ̈ܐ ܐܢܢܩܝ̈ܐ ܓܘ ܦܘܠܚܢܐ ܝܘܕܥܝܐ، ܘܗܪ ܗܕܟ ܫܩܠܬܐ ܕܡܘܕܥܢܘܬܐ ܒܘܬ ܣܘܠܓܣܐ ܕܫܘܓܠܐ ܘܡܕܒܪܢܘܬܐ ܕܥܕܢܐ ܘܝܣܪܬܐ ܕܓܒܐ ܕܩܪܝܢܐ ܒܓܒܐ ܦܘܠܚܢܐ. بدعوة كريمة من قسم شؤون المرأة بشبكة الإعلام العراقي. ܒܩܪܝܬܐ ܡܢ ܣܗܡܐ ܕܨܒܘܬܐ ܕܐܬܐ ܒܫܒܟܐ ܕܝܘܕܥܐ ܥܝܪܩܝܐ، ܒܐܢܝ ܝܘܡܢ̈ܐ ܕܕܘܪܫܐ ܡܓܪܒ ܠܢ ܕܡܡܛܚ ܠܐܢܝ ܐܣ̈ܐ ܒܘܫ ܐܢܢܩܝ̈ܐ ܕܡܕܒܪܢܘܬܐ ܕܥܕܢܐ، ܒܐܘܪܚܐ ܕܣܥܪܘܬܐ ܘܬܐܘܪܝܬܐ، ܘܫܩܠ ܠܢ ܝܗܒܠ ܠܢ ܥܡ ܫܘܬܦܢ̈ܐ ܩܐ ܒܘܬ ܡܪܡܬܐ ܕܫܘܝܘܬܐ ܕܡܗܝܪܘܬܐ ܘܕܘܒܪܐ ܕܝܗܝ، ܩܐ ܒܘܬ ܡܙܝܕܬܐ ܕܡܦܪܝܢܘܬܐ ܘܛܒܘܬܐ ܕܦܘܠܚܢܐ. تنفيذا للاستراتيجية الوطنية للمرأة العراقية. ܠܥܒܕܐ ܦܘܩܕܢ̈ܐ ܕܐܣܬܪܬܝܓܝܘܬܐ ܐܬܪܝܬܐ ܕܐܬܐ ܥܝܪܩܝܬܐ ܘܦܘܩܕܢ̈ܐ ܕܡܘܬܒܐ ܥܠܝܐ ܕܨܒܘܬܐ ܕܐܬܐ، ܥܒܕ ܠܗ ܣܗܡܐ ܕܨܒܘܬܐ ܕܐܬܐ ܓܘ ܫܒܟܐ ܕܝܘܕܥܐ ܥܝܪܩܝܐ ܐܗܐ ܬܦܩܬܐ ܩܐ ܒܘܬ ܡܕܒܪܢܘܬܐ ܕܥܕܢܐ ܕܝܠܗ ܐܢܢܩܝܬܐ ܪܒܐ ܩܐ ܒܘܬ ܢܫ̈ܐ، ܠܐ ܐܚܟܝ ܓܘ ܚܝܘܬܐ ܕܦܘܠܚܢܐ، ܐܝܢܐ ܐܦ ܓܘ ܚܝܘܬܐ ܝܘܡܝܬܐ ܘܓܘ ܒܝܬܘܬܐ. ܟܕ ܐܢܝ ܬܪܝ ܓܒܢ̈ܐ ܐܢܢܩܝ̈ܐ ܝܠܗ ܠܣܢܕܬܐ ܕܐܬܐ. ܘܒܕܘܙܘܬܐ ܐܚܢܝ ܗܡܫܐ ܦܠܚܚ ܓܘ ܒܬܝ ܦܘܠܚܢܐ ܠܣܢܕܐ ܘܝܗܒܠܐ ܡܪܕܘܬܐ ܩܐ ܫܬܢܝܬܐ ܕܫܒܟܐ. ورشة إدارة الوقت والتفاعل الإيجابي والتواصل. ܒܝܬ ܦܘܠܚܢܐ ܕܡܕܒܪܢܘܬܐ ܕܥܕܢܐ ܘܫܩܠ ܝܗܒܐ ܝܠܗ ܚܕ ܒܝܬ ܦܘܠܚܢܐ ܕܦܬܚ ܠܗ ܐܘܦܩ̈ܐ ܚܕܬ̈ܐ ܓܘ ܓܓܠܐ ܕܫܩܠ ܝܗܒܐ ܥܡ ܐܚܪ̈ܢܐ. ܟܕ ܐܢ ܠܝܬ ܠܢ ܫܠܡܐ ܓܘܝܐ ܠܐ ܡܨܚ ܫܩܠܚ ܘܝܗܒܚ ܥܡ ܐܚܪ̈ܢܐ. ܘܚܙܐ ܠܢ ܕܟܬܘܪ ܡܗܢܕ ܫܗܝܕ ܫܡܚܝ ܩܡ ܝܗܒܠ ܠܢ ܐܡܘܪܝܐ ܛܝܡܢܐ ܒܘܬ ܐܗܐ ܡܠܘܐܐ. ܘܒܕܘܙܘܬܐ ܓܗܐ ܩܕܡܝܬܐ ܝܠܗ ܥܒܪܢ ܓܘ ܗܕܟܐ ܒܝܬ ܦܘܠܚܢܐ. ܘܡܪܐ ܝܘܢ ܩܐ ܟܠܗ ܕܥܒܪܝ ܓܘܗ ܐܢ ܒܐܝܢܝ ܕܥܘܡܪܐ ܗܘܝ. ܒܚܘܬܡܐ، ܐܚܢܢ ܡܩܪܘܒܐ ܝܘܚ ܠܩܘܒܠܛܝܒܘܬܐ ܪܒܬܐ ܓܘ ܫܒܟܐ ܕܝܘܕܥܐ ܥܝܪܩܝܐ ܠܕܐܗܐ ܦܘܪܣܐ ܕܐܢܢܩܝܬܐ ܕܝܗܘܐ ܚܕܐ ܦܘܪܣܐ ܛܝܡܢܬܐ ܕܡܘܠܦ ܠܗ ܩܐܠܢ ܡܢܕܝܢ̈ܐ ܪܒܐ ܐܢܢܩܝ̈ܐ ܠܓܒܐ ܕܦܪܨܘܦܝܐ ܘܓܒܐ ܕܫܘܓܠܐ، ܘܡܘܥܒܕ ܠܗ ܕܗܘܝ ܝܘܕܥܝܐ ܐܡܝܢܐ ܓܘ ܦܘܠܚܢܐ ܘܡܚܒܢܐ ܕܫܘܓܠܐ. ܓܟ ܢܒܝܐ، ܩܢܝܬܐ ܥܝܪܩܝܬܐ ܣܘܪܝܝܬܐ، ܒܓܕܕ.